ຕອນເຂົາມາສ້າງທີແລກ ໝູ່ແມ່ກໍບໍ່ຮູ້ວ່າເຂົາຈະສ້າງຫຍັງໄງ ເຮົາໄປຕ້ານເຂົາບໍ່ໄດ້ດອກລູກ ເພາະວ່າເຂົາສ້າງເສັດແລ້ວ ຂີ້ຄ້ານໄປແລ້ວ ເພາະວ່າມັນບໍ່ມີຄົນໜູນ ແຕ່ມັນບໍ່ທັນໄດ້ສູງເທົ່າປານນີ້ ຈົນມັນສູງຂະໜາດນີ້ ຄິດເອົາວ່າມັນຈະຫຼາຍບໍ່ຂະຫຍະ. ບ້ານຄຳບອນບ້ານໃຫຍ່ ອັນນີ້ຈະເປັນບ້ານນ້ອຍ ເຂົາຈະເອີ້ນຄຳບອນນ້ອຍ ບ້ານນ້ອຍ. ຢູ່ຄຸ້ມນີ້ຊິມີຢູ່ປະມານ 20 ກວ່າຫຼັງ ມັນຊິມີອີກຄຸ້ມໜຶ່ງຂ້າງລ່າງເດ້ ແຕ່ກີ້ຢູ່ນຳກັນ ແຄ່ເພິ່ນແຍກໄງ ເພິ່ນມາຕັ້ງອັນຕາຊັ່ງ ເຫັນບໍ່ ຢູ່ ເຂົາເຈົ້າເລີຍແຍກ ທີແລກໝູ່ແມ່ຢູ່ຫັ້ນເດ້ ກໍເລີຍຊື້ທີ່ ຊື້ທີ່ຢູ່ ເພິ່ນຢູ່ແຍກກັນ ກໍພີ່ນ້ອງກັນລະ ຢູ່ແຍກກັນໄງ ແຕ່ກີ້ເຂົາເຈົ້າເປັນກຸ່ມໃຫຍ່ລະ ແມ່ກໍເລີຍໄດ້ຍ້າຍມາຢູ່ນີ້ ພໍ່ກັບແມ່ກໍຢູ່ຂ້າງລ່າງ ພີ່ນ້ອງກໍຢູ່ຂ້າງລ່າງ ແມ່ກໍຖືກຍ້າຍມານີ້ ແມ່ກໍຢູ່ໄດ້ຫຼາຍ ຢູ່ແຕ່ນ້ອຍ ຈົນວ່າໃຫຍ່ ຈົນໄດ້ລູກໄດ້ຫຼານລູກ ຜູ້ເພິ່ນຢູ່ກ່ອນມັນກໍຫຼາຍ. ທີ່ແມ່ຈຳໄດ້ເດ້ ແມ່ກໍໄປນຳພໍ່ແລ້ວ ພໍ່ກັບແມ່ແລ້ວ ແມ່ມາແມ່ກໍໄດ້ໄປຫາເລີຍ ໄປນຳເພິ່ນເລີຍ ກໍຕ້ອງໄປຮຽນຮູ້ໄງ ເພາະວ່າເພິ່ນກໍບໍ່ໄດ້ມາເຝົ້າໃຫ້ໄງ ເດັກນ້ອຍແຕ່ກີ້ຈະຕ້ອງໄປນຳພໍ່ນຳແມ່ ເພິ່ນພາໄປຕ້ອງໄປ ຊິມາບໍ່ໄດ້ຢູ່ບ້ານເດ້ ຊິໄປນຳເພິ່ນ ເພິ່ນພາເຮັດ ເຮົາກໍຕ້ອງເຮັດນຳເພິ່ນ ຈາກລຸ້ນເພິ່ນແລ້ວກໍມາລຸ້ນແມ່ໄດ້ບັດ ແຕ່ວ່າລຸ້ນລູກບໍ່ຄ່ອຍໄດ້ໄປຫາ ເພາະເຂົາຮຽນ ແຕ່ວ່າຍາມໝູ່ແມ່ໄປຫາ ເຂົາກໍໄປເກັບໄປຫຍັງຊ່ອຍ ຍາມແມ່ໄປລ້ຽງຈັ່ງຊີ້ ໄປຄັດຂາຍ ເຂົາກໍໄປຄັດຊ່ອຍ ຖ້າເຂົາຢຸດງານ ຖ້າເຂົາບໍ່ໄດ້ຢຸດ ກໍໝູ່ແມ່ກໍນຳເອງ ເຮັດເອງໝົດ ເຂົາເຈົ້າຊິບອກກັນເລີຍ ເຂົາເຈົ້າຊິໂທບອກກັນເລີຍວ່າ ລົດຂຶ້ນແລ້ວເດີ ເຮົາໄປຈັ່ງຊັ້ນຈັ່ງຊີ້ ເຈົ້າກໍໄປນຳກັນ ບັດນີ້ໄປແລ້ວມາຂົນຂອງຂຶ້ນລົດໄປ ແລ້ວບັດນ້ຳທ່າເຂົ້ານ້ຳຊ້ຳປາຂົນໄປເລີຍ ບັດຮ້ອງເອີ້ນກັນເລີຍລະ ຂີ່ລົດບາງທີເອີ້ນກັນມື້ໜຶ່ງເຖິງເທື່ອລະ ເອີ້ນກັນຜູ້ໃດໄປກໍໄປ ໄປ ມາແລ້ວ ມາແລ້ວນະ ໄປ ປານເຂົາເອົາຫຍັງມາໃຫ້ພຸ້ນນະ ເອົາເງິນເອົາຄຳມາໃຫ້ແລ້ວ ເອີ້ນກັນນະ ໄປເອົາຂອງໄປຫາເທິງໆ. ຕອນເຂົາມາສ້າງທີແລກ ໝູ່ແມ່ກໍບໍ່ຮູ້ວ່າເຂົາຈະສ້າງຫຍັງໄງ ເຂົາບໍ່ບອກ ເຂົາກໍສ້າງຈົນວ່າແລ້ວ ກໍພວກນາຍໃຫຍ່ມາ ເຂົາກໍຕິດຕັ້ງ ເຂົາກໍຕັ້ງເຮັດໂປກແປກໂປກແປກ ເອົ້າ ເຂົາມາເຮັດໂຮງງານຫຍັງເນາະ ຄືບໍ່ເຫັນເຂົາວ່າອີ່ຫຍັງ ມາຮູ້ ເຮົາມາຮູ້ທີຫຼັງບັດ ເຮົາກໍສູ້ເຂົາບໍ່ໄດ້ຄືເກົ່າ ເພາະວ່າເຂົາແລ້ວແລ້ວ. ທີແລກໆເຂົາມາ ເຂົາເຫັນວ່າບໍ່ມີໝູ່ບ້ານຕົວະ ພຸ້ນ ຊຸມມາເຮັດຫົນທາງເຫັນພຸ້ນ ຊຸມມາເຮັດງານພຸ້ນເຫັນ ເອົ້າ ເພິ່ນຄືວ່າບໍ່ມີໂຮງງານ ບໍ່ມີໝູ່ບ້ານຄົນ ບັດມາຮອດມັນຄືຫຼາຍຢູ່ ເຂົາວ່າ. ທີແລກກໍຕານນີ້ແລ້ວກໍຄຸຍກັນ ນາຍໃຫຍ່ເພິ່ນກໍອອກມາຄຸຍ ເພິ່ນກໍເວົ້າ ເພິ່ນກໍຮັບປາກຢູ່ ແຕ່ວ່າກໍງຽບໄປຄືເກົ່າ ກໍເລີຍຢູ່ຕາມທີ່ຢູ່ຈັ່ງຊີ້ລະ. ເພິ່ນມາຊ່ອຍກໍ ເພິ່ນກໍບໍ່ຄ່ອຍເຫັນເພິ່ນມາຊ່ອຍດອກວ່າ ແຕ່ວ່າກໍຕ່າງຝ່າຍຕ່າງອາໄສນຳເພິ່ນນະ ຖ້າເພິ່ນບໍ່ເຮັດຄວາມເດືອດຮ້ອນ ແມ່ກໍບໍ່ນັ້ນ ຂີ້ຄ້ານໄປແລ້ວ ເພາະວ່າມັນບໍ່ມີຄົນໜູນ. ມັນກໍມີບໍ່ກີ່ຫຼັງຄາເຮືອນເນາະ ມັນກໍມີຄຸ້ມນີ້ ແລ້ວກໍມີຂ້າງລ່າງ ທີ່ຄົນເຂົາເຄີຍເຮັດອາຊີບນີ້ ດຽວນີ້ມັນກໍໜ້ອຍລົງແລ້ວ ມັນບໍ່ຫຼາຍ. ແຕ່ແມ່ແຕ່ກີ້ມັນຫຼາຍ ຄົນເຂົາຫາຫຼາຍ ເຂົາກໍເລີຍຕ້ານ ອັນນັ້ນເຂົາຕ້ານ ເຂົາສູ້ບໍ່ໄດ້ ເຂົາກໍເຊົາ ເພາະວ່າມັນກໍບໍ່ມີຄົນມາຊ່ອຍ ກໍມີແຕ່ພວກທີ່ຫາອາຊີບນີ້ນະ ເຂົາຫາກິນຢູ່ແຖວນີ້ ແຕ່ແຄ່ນັ້ນ ກໍພາກັນເລີຍວ່າ ຕັດສິນໃຈບໍ່ໄປອີກແລ້ວລະ ເບື່ອ ໄປເວົ້າໄດ້ເພິ່ນກໍບໍ່ສົນໃຈ ຄືມັນຄົນມັນໜ້ອຍ ມັນບໍ່ຫຼາຍ ເຮົາໄປຕ້ານເຂົາບໍ່ໄດ້ດອກ ເພາະວ່າເຂົາສ້າງເສັດແລ້ວ ຈົນເຂົາເລີ່ມທຳງານແລ້ວ. ແມ່ແຕ່ກີ້ມັນບໍ່ຫຼາຍໄງ ດຽວນີ້ມັນຫຼາຍ ເພີ່ມຫຼາຍອັນຕຳບົນໄງລູກ ມັນເລີຍຫຼາຍ. ຄິດເບິ່ງວ່າມັນ 40 ກວ່າຄັນລະ ທີ່ແມ່ຄ່າວໆ ຄິດເບິ່ງເອົາໂລດ ແລ້ວແລ່ນສອງຖ້ຽວ ຄິດເອົາວ່າມັນຈະຫຼາຍບໍ່ຂະຫຍະ. ແຕ່ກີ້ມັນຈະມີແຕ່ເທດສະບານ ດຽວນີ້ມັນມີມາຫຼາຍຕຳບົນເດ້ ຈັກຕຳບົນບຸນີ້ ແຕ່ມັນບໍ່ທັນໄດ້ສູງເທົ່າປານນີ້ ຈົນມັນສູງຂະໜາດນີ້ ຄິດເອົາ ຈົນວ່າໄໝ້ຈັກກີ່ລອບແລ້ວ ມັນໄໝ້ເອງເດ້ລູກ ຄົນບໍ່ໄດ້ເຜົາເດ້. ແຕ່ໝູ່ແມ່ໄປຫາຈັ່ງຊີ້ກໍໄໝ້ນຳກົ້ນກໍຍັງມີເລີຍ ໄດ້ເອົານ້ຳດັບກັບນ້ຳກິນເອົາໄປດັບ ເພາະວ່າເຂົາຖິ້ມມາກໍມີຫຼາຍຢ່າງເນາະລູກ ປະສົມປະເສກັນ ເຂົາອັດ ອັດ ອັນເປັນຂະຫຍະເກົ່າ ມັນກໍໄໝ້ຂຶ້ນເອງກໍມີ. ຮ້ອນຈັດໆ ຈັ່ງຊີ້ກໍໄໝ້ ກໍໄຄແດ່ ມີຄົນໄປຫາມັນກໍໄດ້ດັບ ຖ້າມັນດັບບໍ່ທັນກໍຄືເຫັນບໍ່ ມັນລາມ ກໍບໍ່ແມ່ນຄົນເຮັດເດ້ນະ ກໍໄໝ້ຂຶ້ນເອງມັນກໍມີ. ມັນກໍມີຢູ່ ແຕ່ຕອນ ຖ້າມັນລົງຕ່ຳອະ ມັນຈະມີກິ່ນ ແຕ່ວ່າຖ້າມັນສູງອະ ໝູ່ແມ່ບໍ່ໄດ້ດອກ ຊິເປັນໂຊນອື່ນເພິ່ນຮັບເຕັມໆ ໂຊນແມ່ຈະຮັບຕອນມັນລົງຕ່ຳ ແມ່ນ ແຕ່ວ່າຖ້າຊ່ວງເນີ້ຍ ຄືມັນໄປທາງໄກແລ້ວ ໂຊນອື່ນຈະຮັບ ມັນຂຶ້ນຢູ່ກັບອາກາດໄງ ຖ້າອາກາດປອດໂປ່ງມັນຂຶ້ນສູງ ມັນກໍໄປໄກ ຖ້າອາກາດບໍ່ນັ້ນແດ່ ມັນລົງຕ່ຳ ທາງພີ້ກໍຮັບເຕັມໆຄືກັນ ເໝັນນ້ຳແລ້ວລູກ ເວລານ້ຳມັນ ຝົນຕົກຖືກມັນກໍກະທົບ ມັນກໍສົ່ງກິ່ນອອກ ຖ້າບໍ່ໄປຕີງມັນ ມັນກໍບໍ່ມີກິ່ນ ຖ້າຕີງມັນຍາມໃດລະ ເອົາລະ ບາດມັນກໍມາຄືກັນ ນອກເສຍຈາກຊິມີແນວໄປຕັນ ຕັນທໍ່ມັນ ມັນຈັ່ງຊິທະລັກເຂົ້າ ຖ້າບໍ່ມີແນວຕັນທໍ່ມັນກໍໄປເລື້ອຍໆ ມີຄອງໄປໄງ ນອກເສຍຈາກມັນມີແນວຕັນທໍ່ແລ້ວ ມັນບໍ່ມີທາງອອກ ມັນທະລັກເຂົ້າບ້ານຄົນ. ແຕ່ພັກເຂົາສ້າງໂຮງງານມັນບໍ່ໄດ້ຂຶ້ນຊຸມື້ ມັນຫາຍາກກວ່າເກົ່າ ເພາະວ່າລົດມັນເຍອະ ສະໄໝແຕ່ກີ້ລົດມັນບໍ່ເຍອະ ຄືເຮົາລົດບໍ່ຫຼາຍ ແຕ່ວ່າເຮົາມີໝ່ອງໄວ້ ມີໝ່ອງນັ້ນ ເຮົາຫາຊ້າກໍໄດ້ ເຂົາກໍບໍ່ໄດ້ເລັ່ງເຮົາ ແຕ່ວ່າລົດມັນຫຼາຍ ເຂົາຕ້ອງເລັ່ງເຮົາໄງ ເຮົາກໍຕ້ອງເບິ່ງນຳ ວ່າເຂົາຊິໃຫ້ເຮົາເຄຍຈັ່ງໃດ ບໍ່ແມ່ນວ່າເຂົາເທແລ້ວເຮົາຊິເຂົ້າໄປໄດ້ໂລດ ເຮົາກໍຕ້ອງເບິ່ງລົດນຳ ເພາະວ່າລົດມັນຫຼາຍ ມັນສວນທາງກັນ ແມ່ນວ່າຫາບໍ່ໝົດດອກລູກ ແຕ່ລະຄັນເທລົງມາ ເຮົາກໍຫາບໍ່ລວກໆ ບໍ່ ເພາະວ່າເຮົາກໍຟ້າວນຳລົດ ເພາະວ່າເພິ່ນຕ້ອງມີລົດມາເຂົ້າຄິວເທອີກ ເຂົ້າເທື່ອລະ 10 ຄັນຈັ່ງຊີ້ ຫ້າຄັນ ເຈັດຄັນໄປຈັ່ງຊີ້ ແລ້ວແຕ່ໝ່ອງເຂົາຈະໃຫ້ເຂົ້າ ສ່ຽງຄືກັນຫຼາຍຢູ່ຫັ້ນ ແຕ່ວ່າມັນກໍບໍ່ຄ່ອຍມີອຸບັດຕິເຫດດອກ ເຂົ້າໄປຫາເຮົາກໍລະວັງ ຕອນອອກເຮົາກໍຕ້ອງເບິ່ງຊ້າຍເບິ່ງຂວາກັນ ຄືຈັ່ງເຮົາຂ້າມຖະໜົນນີ້ລະ. ບໍ່ຢາກໃຫ້ລູກໄປ ໃຫ້ເຂົາຮຽນ ບໍ່ໃຫ້ເຂົາໄປຫາ ຈັ່ງຊັ້ນຊິ ແມ່ຊິບອກລູກ ກໍຢ່າພາກັນຮຽນນັ້ນຫຼາຍເດີ ພາຕັ້ງໃຈຮຽນນະລູກ ຢ່າງຕ່ຳພຸ້ນ ມ.3 ປ.6 ເຂົາບໍ່ຮັບແລ້ວຊຸມື້ນີ້ ແມ່ວ່າຈັ່ງຊີ້ ຢ່າງຕ່ຳກໍພຸ້ນ ມ.3 ເດີ ຊັ້ນເນາະ. ຫຼັງໆມານີ້ເຂົາກໍຮອດຢູ່ດອກເດັກນ້ອຍ ມ.3 ບືນເອົາ ໃຜກໍໄດ້ ຮຽນບໍ່ເກັ່ງກໍບືນເອົາໃຫ້ມັນຈົບ ມ.3 ເພາະວ່າບໍ່ຢາກເຂົາໄປຊ້ຳລອຍເຮົາ ໃຫ້ເຂົາໄປເຮັດງານດີໆ ຈັ່ງຊີ້ນະ ມີງານມີການເຮັດດີໆ ບໍ່ຕ້ອງໄປຫາຄືແມ່ ໃຫ້ມັນສິ້ນສຸດລຸ້ນແມ່ໄປຈັ່ງຊີ້ນະ.